YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်ဒဏ်နှင့်ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာไอ้ลูกช่วยได้ชาได้ชาได้ได้ช่วยสิไอ้อาช่วยสิอ่ะมันไม่ได้ช่วยดิเอาตะมิลี่ช่วยดิแล้วๆเดี๋ยวแล้วโหเกตะมิจ๊ะตะมิอ่ะตู้ย้ายดิตู้มันงูนี่แหละหุล่ะหุดิเดี๋ยวตะมิอ่ะพาลูกย้ายดิตะมิอ่ะไม่พอดิโหดูดิโหดูดิโหดูดิตะมี้อ่ะ回家ตะมี้อ่ะเนี่ยไม่เคยได้สิตะมี้ได้สิอ๋อโหเสียตัวบ่ตะมี้อ่ะตัวกูตัวฉิโลซ่าล่ะมาตะมี้ไอ้ซี้ไม่รู้อ่ะเออแล้วก็ตีแกมันเนี่ยมันพี่อ่ะหละตีไม่คันไหนเสียออกละตะมี้เนี่ยแหละตัวไม่ใช่จะไม่ซ่าอ๋อโหดิล่ะเอ๊ะกูดันกูไปได้ป่ะตะมี้เนี่ยได้ตัวဟုတ်ပါတယ်ဆရာရုံကကျွန်မလိုက်ပို့နေတာအားလုံးခိုင်ရဆရာဆရာမတို့ကိုဖဆရာတို့ကျောင်းကိုပြောင်းလာတဲ့ကျောင်းဆရာတင်တဲ့မိတ်ဆက်ပေးခြင်းလို့ပါဆရာနာမည်ကဆရာဦးကြည်သာတဲ့ဆရာဦးကြည်သာဘဘကထိုင်နေတဲ့ကျောင်းဆရာကဦးအေးကျော်ဟုတ်ကဲ့ပါဆရာမနာမည်ကဒေါက်တာအေးမွန်ဟုတ်ကဲ့ပါဆရာဘဘကဆရာကဆရာဦးအောင်အောပါဒီဘက်ကဆရာမဒေါ်လေးလေးဒီဘက်ကဆရာမဒေါ်ဝင်းဝင်းဘဘကဆရာမတော့ဒေါက်ခင်ညိုဦးဟောဒေါက်ခင်ညိုဦးတော့ဆရာပြပြသားဖြစ်မှာဟုတ်ပါတယ်အရင်ပြောင်းသွားတဲ့ဆရာမကပြင်စမာတိုင်းအေးမှာတင်ချပါလာတင်တာဆိုတော့ဆရာကပဲပြင်စမာတိုင်းအေးမှာတင်ချပါလာဆက်တင်ပြပါဟုတ်ကဲ့ရွေးကြတော့အဲ့တန်းကိုလည်းအတန်းပိုင်ဒီစက္ကန့်ပြောဆရာဟုတ်ကဲ့ပါဆရာအဲ့တန်းကိုယာယီခိုင်နေတဲ့ဆရာမဒေါက်ခင်ညိုဦးကလည်းဆရာလိုအပ်တာရှိရင်ဦးညီပေးပါဟုတ်ကဲ့ရွေးကြတော့အဲ့တန်းကိုသွားပြီးတော့ကျောင်းသားကြီးနဲ့မိတ်ဆက်ပေးရပါဆရာဟုတ်ကဲ့ပါဆရာ
ကဲဆရာဆရာမတို့အားလုံးကလည်းလိုအပ်တာကိုအားလုံးကူညီပေးကြပါ။ဟောဆင်ကြပါဗျာ။ကဲဆရာသွားလိုက်ဟုတ်တယ်စမားရဲ့အေးရဲ့ register ရဲ့နောက်စာရွက်စာရည်နေရဲ့ကိုဝိုင်ချင်ရဲ့ကိုကျမပြင်မယ်နော်။ပြီးရင်ကျမအတန်းနဲ့ကိုလည်းလိုက်ပို့ပေးမယ်။ဟုတ်ကဲ့။စမားရဲ့အေးကတော့အတော်လေးတွေပါပဲ။အဲ့ဒီကမှဆရာစိတ်ညံ့မှာတယောက်တော့ရှိတယ်။ညို့အဲ့ဒီတယောက်ကြောင့်စာပို့တတ်ထားလိုက်ပို့မယ်။ကလေးရပါလေ။တော်စိုးလို့လား။စိုးတယ်လို့တော့ပြောရမလားမသိဘူးစိ။ဒါမှကျမကတော့သူ့တန်ရုံးစင်ရှိတယ်။သူ့ရဲ့ယောက်ျားလေးမဟုတ်ဆရာ။မင်းကလေးသူ့နာမည်ကရွှေစင်နဲ့ရွှေစင်ဟာမနာဟာနာစမင်းပါပါရောမာဒီအဲ့ဒါမျိုးခိုင်းရဒီရစရာတို့အတမ်းမှယူပြီးသင်ကြားပေးမယ်သင်္ခါဘာသာကိုသင်ကြားပေးမယ်ဆရာဦးကြည်တာဖြစ်တယ်ဟုတ်ကဲ့ပါဟဲ့ရမယ်လို့ပြုလာပြီးတော့တဲ့နဲ့မျိုးနဲ့ပေါ်လာပြုပါကြောက်လို့မကြောက်ဆရာကြောက်ဆရာအဲဆရာအစာကျူးလာတာကြိတ်တယ်စီးကားလိုက်နေတာကြိတ်အဲညာဟိုစာကျူးတော့လို့စူပြီးတယ်အဲပြီးရှိရင်လည်းခံပေးတယ်ကျောင်းစာနဲ့ပတ်သက်ပြီးတော့ကြိုက်တဲ့အခြေကြိုက်တဲ့နေရာမှာကြိုက်တယ်လို့လာမေးလို့ရတယ်နော်အဲမင်းတို့အားလုံးလို့ဆရာလူရာယူအကုန်ဖြည့်ပေးနိုင်တယ်ဘူးရလို့ရင်ပေါ့ဆရာကကိုမိတ်ဆက်ပြီးပြီဆိုတော့သားတို့သမီးတို့ကလည်းတယောက်ချင်းစီကိုယ့်နာမည်ကိုမိတ်ဆက်မယ်နော်ကဲဟုတ်ပါသားလေးထားဒီကလေးမနေရဆိုးတယ်။ဘာလို့ဆိုးရတာလဲ။သူ့ကိုမြင်တော့အဲ့တော့တမျိုးဖြစ်သွားတယ်။ငါနဲ့သူနဲ့ရင်းနှီးခဲ့တယ်လို့ပဲ။မင်္ဂလာပါရှင်။မဟာ YouTube Channel မှာကြိုဆိုလိုက်ပါတယ်။နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံလမ်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်အော်ဆရာမရောက်ပြန်ပါလိမ့်တမီးပြန်ပါလိမ့်ตะมี้นักเก่งจริงๆอ่ะตู้เนี่ยใส่กูดิจี้มี่โหลาเปียวป่ะอ่ะอลังกาเลเลบาจี้มี่เอ้จี้มี่มูโลตู้เนี่ยเลล้งโนนาทางเนี่ยตะมี้อ่ะจ้องสิบ่รู้อย่างนี้แกตะมี้นี่เป็นบ้านล่ะพี่ตั๋วยีโมชูตะมี้ซ่าอ๋อตะมี้นี่จ่ายตัดแต่งาข้องฉีเช็ดทาเลยบินแล้วซ่าตั๋วดิอ๋อไม่ซ่าหรอกจี้มี่โหจี้มี่อ่ะจ้วยจี้มี่มั้ยจนตะเงินจี้อ่ะจ้วยมาหมดลากาตัวกัสซีเนี่ยโหวงเงินรอดสวยเลยตู้เนี่ยที่เราตู้2เมียวรอดสวยพี่ก่อซ่าล่ะก่อซ่าเนาะนี่อ่ะนี่ปอกอย่างเบื้อสุทิ้งซ้อนอ่ะเหรอดันแน่ญูนี่ดินี่ญัตนาจีดีป่ะล่ะโหนี่อันมาปยัตนาชาตะได้กองมาเลยโหดินี่ปยัตนาไม่ผีชิมไปแก่อ่ะมั้ยจูสู้อ่ะครับดินี่จ้างของเสียอาทิตย์เดียวเปียงมาเลยฮะอันไหนก็อาจารย์เปิ้ลเลยอ่ะถ้าสู้ยินตะมี้ตามันป่อทวายทําได้จริงเลยตะมี้อ่ะไอ้ตะเล้งมาเลยตันยอดเสร็จชีเลยจริงๆตัวเนี่ยสู้เสร็จสู้อ่ะมันไม่ถูกอ่ะตัวมาเนี่ยအနာကျတော့ဘူးရှိတယ်။အဲ့ဒါလေမိသားစုပြဿနာကိုထင်ပါရှိနေ။ဆရာတက်ကိုလည်းအဲ့ကြောင့်ပြောပြအောင်။ပရိကလေးလေးကတတိသမီးလေးဆိုဘူး။ဟုတ်တယ်။ဒါမဲ့လည်းကြီးမရဲ့။ချမ်းသာတိုင်းလည်းပျော်ရွှင်ချမ်းမြေ့ကြအောင်ဟုတ်တယ်။မင်းပြောတာမှန်တယ်မျိုး။ဘာလဲလူမချမ်းသာပေမဲ့စိတ်ချမ်းသာမှုတော့လိုချင်တယ်။ဟုတ်တယ်။เน่น่ะပြောအောင်မယ်ငါကူပတ်စံစုပ်နေတယ်ဟာမိမတင်တော့မလို့လေဟဲ့အဲ့ဒါငါတော့ငုံစားရမှာပေါ့
နိမင်္ဂလာသာမဟုတ်ကိုမှထမင်းနဲ့အိမ်နဲ့အခုလက်ချုပ်ထားတယ်ကွာ徐经理呀，其实也来讲呢，啥来多嘞？你们家的徐爷大呢，我不晓得二年三级嘛，你租嘞我这个把里面骗你来了，交你工钱，啊交你的嘛，估啥价估的嘛的，好啦。咱们现在现在是要了看，哪里出价在多？多啊哩，不就是想买就是，再看两块多些，看谁认得，他们现在都注意。只要来就比些爱国代表了名啊哩，起码台湾大比丢脸啊！现在学生不能要帮嘞。啊，不留我们帮我干嘛？留我留吧呗。是啊，我土土家了吧？真独立对嘛哩，几都看不惯名嘞，可怜的哟，路基哟不。什么乌鸦嘞？你接着你，你要命。对吧？我是啊，爱你莫不？这帮人嘛哩，有钱嘛当啥，土没注意乌啥嘞？Thank you.
Okay. Mania. Siapa beli dia ini lau? Lom lah dia tu si. Ye ye, mau mana ye me? Mana ye me? Ha, kau lah, ye mau mesti. Gaul lah lembu. ดีเดนี่อ่ะอำมาตย์อำนาจตรงเนี่ยโดดลงอยู่สู้ใช่ไหมเราสามเงินลงดูสามอะไรนั่นเลยดูสิ่งที่มีชีวิตดูสิ่งที่กันน้ำทำเลยดูแต่ไม่เหมือนสูบไปแต่ไม่สนิทกูจริงๆมันเสียเจ้าท่านเนาะเจ้าท่านช่วยดูไอ้นายลงมาแล้วไอ้เราดูเสีย ทำไมอยากบอกเรื่องนี้นะลูกมีบ้างมีรู้เลยเจ้าหนูคุณชีเล่มันแน่ดู ไม่ใช่เดี๋ยวมาดูก่อนนะแล้วก็เสียเงินเลยเสียเลยไม่ใช่ไหมเสียเงินเสียทุกเดือนสิจ้าเสียพ่อพี่ลูกยังเสียเงินเดือนหนึ่งหมื่นกว่าบาทแต่มีอีกหนึ่งอาทิตย์นี่ยังไม่ได้ดู ตู้เบี้ยมาบ่ล่ะอ๋อตู้เบี้ยมาบ่จะมาเบี้ยบ่ฮะล่ะตู้โลจีเนี่ยเป็นเสียสายมาตะคู่เลยสิล่ะดีมากเลยเนี่ยเอาเลยบาเป็ดเอาเวรเซ็นแม่บาล่ะสวยเซ็นแม่บาล่ะตู้โลจีเนี่ยเวรเว้ยสวยเซ็นแก้ซะเสียเจ้าบ่มีสิอ่ะไอ้เราไม่เปล่าบาเนี่ยมางวยเซ็นกันยาตุ้ยสวยเซ็นเนี่ยโลจีมาเว้ยนี่ไอ้เราบ่เป็ดตนาแต่มาอ่ะเมนตะมีโหว่าเสียไอ้ไม่ก้าวน่ะ เงี้ยอุ้งก็ไม่เอามาบอกบ้านก็แค่เสียสิเลยตาตมีมันได้เพียงใจไปวิ่งไปไหมเนาะเล่ถ้าใครเปล่าหน้าไหมเนาะ
နောက်တော့သူတို့နဲ့ကိုတမ်းမကြည့်ပါနဲ့အဲ့တော့မင်းမကျေနဲ့မင်းကြိုက်တယ်လို့လို့ဒါတပိမင်းရောင်းလေးကအမြဲတမ်းမတက်ရတယ်အဲ့နေကြနေကြဒီမှလည်းစိတ်ထဲမှာရှိနေတယ်သူမိသားစုကြောင့်ပဲဖြစ်ရတယ်သူလည်းမင်းဘာပြဿနာရှိလဲသူတို့ပြဿနာဒီကလေးဘာကြောင့်ရှိခဲ့ဒီရတာတော့ရွှေစင်ဖောက်ကင်နဲ့မိခင်မြစ်တာပြေဝင်မရရှိတယ်ဒါကြောင့်ကလေးရဲ့စိတ်ဝေဒနာရှင်လေးမိသေးဘူးလားဗျာဟုတ်တယ်မိသေးပြန်လာပြီလားပြန်လာပြီရှင်လေးမိနိုင်တဲ့အကြောင်းအဓိကနှစ်ချက်ရှိတယ်ဗျာတစ်ခုကရုပ်ကြောင်နောက်တစ်ခုကစိတ်ကြောင်ဆရာလေးဆိုတန်းတန်းမမလူငယ်တယောက်ကရုပ်ကြောင်တော့ဖြစ်နိုင်မလို့စိတ်ကြောင်စိတ်ကြောင်ထားပါတော့ဗျာဥဒတူအဲ့မပြောတာရယ်ရှိတာရှိတာပေါ့ဆရာလေးရေရှိတာပေါ့ကျုပ်ကတော့လေရုပ်ကြောင်ရောစိတ်ကြောင်ရောပဲဗျာတစ်ချိန်တော့ကျုပ်ထင်ရတယ်ဆိုင်းခဲ့တာကိုနောင်တရပြီးပြန်တွေးမိတယ်အိတ်မပြောဘူးလေဗျာဒါကြောင့်ဆေးကူနေရတာပေါ့ဗျာတွေးတိတ်လည်းမပေါ့နဲ့ဒီလိုဆိုင်အကြောင်းကိစ္စတကူရှိလို့ရှင်ကျွန်တော်အခြေမြေတန်တော့အားမနာမမပါနဲ့ဆရာကြီးမမပါနဲ့တော့ကျွန်တော်တဏ္ဍမမကြီးပဲရှိသေးရလေဆရာကြီးကတကူရင်းနေရမလို့အားဆရာကြီးလည်းဂရုစိုက်ရမှာပေါ့ဆရာကြီးအောက်တို့တကူရဲ့ထီကျန်နေလွှဲရှင်နေတာလို့ဆရာကြီးလူဆိုတာတယောက်တည်းထီကျန်နေလို့ရတဲ့သရောမဟုတ်ဘူးဆရာကြီးဆိုရင်လည်းကလေးအားကြလိုက်ပါဆရာကြီးရဲ့နှလုံးဟာပုံမှန်တရွက်သေးမိတာဗျာဆရာကြီးအိပ်ပြောင်းလဲတော့နော်အိပ်ပြောင်းအိတ်လိုက်တော့ဆရာညာအဲ့ရောက်လာနေတော့ကြောက်တယ်ဒီမင်းနဲ့ဘူးတော့နောက်ကြောက်တယ်ဒါပေမဲ့ချက်ပါချင်းတယ်ကြောက်မှနောက်ကြောက်ဆရာတယ်ဟေးသူမဟာဘာဆိုဆရာမောင်ပြရလေဆရာဘာလို့ ਆ မလဲနကကောင်းမလာပြချက်လဲဆိုတော့ပန်းလေးအားလို့ဆရာဘယ်လိုခုကလဲဘယ်လိုလဲဆရာပန်းလားဟာပန်းလို့ဆိုချင်လဲဆရာရဲ့အဲ့ကြောင့်တော့ဘာလို့တတိယခုလဲလက်ကဆရာပန်းဆိုလို့ဘာလဲဆရာတူအဲမလို့ကျွန်တော်မဟုတ်ဘူး။ဒီရဲ့တမိပန်အိမ်မှာဆိုရင်တော့အရတင်မယ်။ရတင်တမိတက်ကူတွေရမယ်။ဇာလက်ကူတွေ။အเจ้าမှာဆိုရင်ဇာဘာလို့အောင်လဲ။အဲ့တော့စဉ်းစားနေတာ။ဟ
哎，好比好比，哦，下面那个牛被拉走了。好，确定。你这等着，这还鸡下肉了，都干嘛没啊？白小姑娘的。爷爷，下一个。好了。你这不，下班了，好，小鸡下肉。爷，我们今天在家里吃的阿罗了，下班了。 去年一万一千来，八百多，万一达不到，你就让几百块就好了。哦，行吧。哎，那你也怕嘞？那么去年下午不一样啦，我不但你不让去年，再给你。啊，你别下来，我收到了朋友的，我先把这个礼物归你吧，哎。 干啥了？你喏，我起码当不拉路。啊，阿姑罗，你屋里太冷，要多少？那当。哈哈哈哈哈。我没办法，办来留。你话办的办哪等没事？啊，你怕是你妈的？我办了拉是了，拉了办嘛来家的。我多加一杯，留些高品的吧，美女。我这种，等等，多嘞。好，这是好，这是好，没事。啊，我帮你搞，不要紧，好的啦。现在什么？现在什么？干啥子来搞？来接，来接，来接。 他都没在家呢，把这个呢。都没在家。 我们那边的，我都没，你那个都没有吃家嘛，都是在楼马路的，红的。都没有，都没有，没吃过，没吃的，没那么多的家了。对吧？不都有吃些没吃？现在现在现在都没有吃的，都没有梦就有钱来钱啊。现在这个。哈哈，这个没，都没有。 今年是要办毕业，现在都没有，好可惜啊！来，下午几点？学生的生日，学生诞生啊，准备将来的啊，今年，那么多学生的啊，你咋办呀？今年？
ไอ้คนเหล่านี้สิอาอุจิตาขี้ไปแล้วก็คุณรอชวนนี่จะไปไหนไปโหนเลยล่ะไอ้จีนเนี่ยพี่เอาไปมาชวนกันแล้วสิล่ะจะชวนเราไปกวนเนี่ยไปเอาตั้งชื่อเอาจีนเนี่ยนี่ว่าเว้ยไอ้อยู่ตามอยู่จ้าวันตาบาดนี่ตะมีเนี่ยชวยเส้นกูจิ้นซะเสวยวันนี้แหละทีมาเยไอ้ลิตุกขะเนี่ยละงงเลยอ่ะอเมียซุอภิยะน่าอึนน่าถูรอ มีบ้านเลยแม่เดินผิดในชาปองาโดดเดียวนี่เนี่ยจูมือสั่งชาวเขยแม่เงื่อนใจกระยาสีนี่หรอเงี้ยลีดียาลูโดตุโรมวยเอชาเลยตมีเลี้ยวเชิงดูด้วยมาดิเสียอุจิตาเนี่ยช่วยสนุกเขียนไว้แต่ยังไม่ค่อยแม่จีนเลยเสียเอาช่วยเนี่ยจะเอามาตัวจูราเลยเจ้าเนี่ยจะเอาหมูจูซาเลย อะไรเช่นอะไรดูเนี่ยว่าเจ้าเดียวสบายกว่าเราเพื่อช่วยเนี่ยจริงเนี่ยทำไมอะไรเลยจริงเหรอฉันจริงเลยจริงทำไมเนี่ยดูดีล่ะดูดีมากจริงเยอะแล้วผมก็เห็นว่าใช่เนี่ยเราไม่ใช่ตายด้วยว่าเลย ตรงนี้อย่างตรงนี้เดี๋ยวพี่มันมีแล้วเนาะตู้ยาวตู้กุดูเลยพี่ลาเราตรงนี้มีสมองตรงนี้เดี๋ยวจะรอไม่ดีเราเราหมดหน้าอีน้องพี่เลยหน้าอีน้องมาเก่าเนาะเสียงเดียวขยาวเลยคุณหน้าอีน้องมาพี่ตัวเปลี่ยนเลยตู้เปลี่ยนเลยตู้สุดจิ้มเลยตรงนี้สิบยามลายเยอะกว่า ทำเล็บไม่ได้หรอดูยาลามีเขาบอกดีเลยไม่ได้ยังไงอะไรที่ยาที่ว่าเลยคือว่าพอเราไม่มีเงินเนาะที่พิจารณาเลยก็มีโอเคทำเล็บยาที่ยาเลสเลยเรียลยาเลยยาลาเลือกอะไรเงี้ยสิโอ้ยยาที่ทำเล็บได้ชาบิจิอ๋อจิมยาเลย เนี่ยบ้านก้าวจ้าจีนเราเสียเนี่ยเสียใกล้มีละเสียมาเลยก้าวที่บ้านเอ้าเสียมาลูกมาเสียละเอาเสียละเนี่ยจะแทงเลยจ้ะเสียบ้านเลยเฮียเสียก้าวเลยเฮ้ยเสียเลยเนี่ยจ้าจีนเราไม่ไปกูเลยเตะมือมือว่าใครไล่ลูกจะไม่เศร้าเนี่ยลูกเอ้าอุลิตินี่ฉันนอนบ้านเลยมีตัวเนี่ยเสียอุลิตินี่จะไปเลยละเนาะฉันเอาเสียอุลิตินี่มาเจ้าบ้านเสีย ตมีสวยเส้นจังเจ้าเชิญรู้ป่ะรู้ได้ยังไงรู้ตมีสวยเส้นเดียวกันเลยจังยินนี่ยังจังรู้ยังไงคุณมาดูป่ะเข้าใจจังนั่นแหละตมีสวยเส้นเดียวที่จริงเนี่ยตมีสวยเส้นอ่ะสิท้าพิเศษมาเลยเสียเลยจังนั่นแหละดีป่ะเสียวรู้ว่าตมีสวยเส้นอ่ะตัวชิบงยาเลยเสียเสียตมีเลี้ยวนู่นนี่ที่เสียสันเนาะชิบงยาเทมาเลยเสียเลยไอ้บอลเลยตู้มีบ้านเลยมีดาวมียาเนาะ เช้าปูชิดาวโอ้อะไรกูจะนอนดีจีเนี่ยไอ้ป้าพิชิตาเลยจะนอนตัวเองยาวดาตรงนี้เนี่ยเป็นสิ่งเดียวตัวนอนจังกี้ใส่หรอจะนอนมาที่อุศะอะกูตัวสั้นๆยาวหรอจะยาวดาอีสั้นๆเป็นสิ่งตัวเพื่ออุคมังชัวสีวายก็มากูมีมาเวชเชิงกูเนี่ยอเมริกาเป็นอะไรเซิงบัวดาเจ้าบัวดาป้องเทียนสั้นเนี่ยอะไรก็ตัวเลยไอ้มามีสิ่งอุศะไอ้เราคลีรียาไอ้มอรีเลทเทมาเวชจีบินลาเราบ้าเสีย จะนอนที่พี่วันนอนอุลิตินที่กลีมาลีมาน่าจะคู่ชีตาวันนี้เลยอะไรจะคู่จังไม่บอกอย่าแต่พี่วันมาอาลุซีวายเล่นนี่ลูกตู้มาจีอาลุไอจังจะคู่เดียร์นี่หรอโอ้เปลี่ยวเลยไม่เอาอย่า
တခုတော့ရှိတယ်ဆရာရွှေစင်းနဲ့အငယ်ငွေစင်းကိုဥက္ကမောင်ကျော်ပို့ချစ်တယ်ဆရာရွှေစင်းကိုတော့ချစ်ပုံသိမ့်မရဘူးဆရာစူရာမူရာရိုက်တာနဲ့တာလည်းရှိတယ်ဆရာရွှေစင်းအမေဒေါ်လဲလဲဝေရလဲတမီးလေးကိုဂိမ်းမဆိုင်ဘူးဆရာကျွန်တော်အထင်ဥက္ကမောင်ကျုံနဲ့ဒေါ်လဲဝေရပြဿနာတခုအကြီးကျယ်ရှိတယ်ထင်တယ်ဆရာဖြစ်နိုင်တယ်ဦးလေးအများကြီးဖြစ်နိုင်တယ်ဟိုမိဘတွေကသားသမီးတွေကိုအဲရုပ်ဝတ္ထုပစ္စည်းတွေပြီးတော့ငွေကြေးတွေဒါတွေဖြစ်ပြုံနဲ့မိဘတောင်မကြည့်ဘူးဗျာမြစ်တာတရားပေးဖို့လေလိုတယ်အခုခေတ်လူကြီးတွေကသူစီးပွားပဲအကုန်ရှာနေကြတာသားသမီးတွေကိုမြစ်တာမပေးနိုင်ဘူးဒီရွှေတင်းကအဖေရောအမေရောမြစ်တာငတ်မဲ့ပုံပဲအဲနောက်တစ်ခုကဟိုခုနငွေစင်းဆိုတဲ့ဒီသမီးရဲ့ရွှေစင်းအငယ်မလေးပို့ပြီးတော့ဂယုစိုက်ပုံရအချစ်ပုံရတယ်အဲအဲ့ဒါလည်းသူခံစားရလိမ့်မယ်နော်ခဲအဲ့ဒါဟိုတကယ်စိတ်ဝေဒနာဟုတ်ပါလားဆရာရွှေစင်လေးကအရင်တော့အားလုံးကိုမကြည်မနက်နဲ့လှုပ်ချင်တာလှုပ်တယ်။ဟာဆရာဒီကြောင်ရောက်လာပြီးမှအဲ့ဒါတွေမလုပ်တော့ဘူးဆရာ။ကျွန်တော်ရောအိမ်မမလေးတွေရောဆရာကြောင်ပြောပြောနေတယ်။သူ့ဘဝမှာဆရာကိုချစ်ဆုံးနေတူတယ်ဆရာ။ကျေးဇူးတင်ပါတယ်။ကျေးဇူးတင်တယ်မလို့ပါဦးလေးသိရင်။အဲကျွန်တော်တို့ဆရာဆိုတာကလေးတွေကိုစာသင်ပေးဖို့နဲ့မပြီးဘူးယာ။ကလေးတွေအနာဂတ်လှပဖို့အတွက်ကျွန်တော်ပြုစုပျိုးထောင်ပေးရသေးတယ်။သိကြဘူးလေကျွန်တော်မှရှိသလောက်မြင့်တာတော့ရွှေစင်းကိုပေးပါပဲဝမ်းသာပါလေဆရာကျေးဇူးတင်ကြောင်းလေးထပ်ပြောပြပြီဆရာကျွန်တော်ကြောက်ပါအောင်ဆရာနေ့တူမောက်ဝါလေး95ဖြစ်နေငါဒီကောင်လေးကိုကြောက်ဟလာဆောင်မှာထားမလို့လားအဲ့ဆိုတော့ကျမအခန်းကြောင်းမယ်ပတ်ဝန်းကျင်လုံးဝမတက်ပေမဲ့ location ကိုသဘောကျတယ်အဲ့ခန်းမှာပဲရှင်းတယ်ဟဲ့ဒီလေးကအောက်ပိုင်းလာပြေးတာတနာရာကမပေးသေးဘူးသူဒီနေ့တော့နေရဆိုတော့သိုးရင်လိုအနီးကပ်တည်ခင်တာအော်အနီးကပ်တည်ဒီတဲကအနီးကပ်တည်ခင်တာဟုတ်တယ်No sunlight me high my day home so bad try day home so bad let it home so bad sad day home so bad good day home so bad let it home so bad ตมิเนี่ยรอเลยจ้าไม่เห็นเลยมะนาวะตมะตมิใจตัดแต่ละเพชรเสร็จจิ๋มเนี่ยตึกอ่ะซื้อยายตมะตมิฉันยังจิ๋มสึกานะเนี่ยเราเดียวใช่เดียวดิฉันก็ได้นี่เลยอ่ะอองโจรุมีลาตัวละอองโจอ่ะเนี่ยตมิโหเล่ถัดฉันรู้สู่ปูษาโหล่ด้วยอ่ะตุเมียลาในหน้าผอกอ่ะตมิฉันน่ะไม่รู้สิเลยจิ๋มเนี่ยแหละอองโจเนี่ยตมิเนี่ยสัวแหละตะเงยซินนี่ตะเมียตู่ตะเงินยิ้นโหลไปขึ้นเลยตะเงินยิ้นสู่เนี่ย तू อ่ะเมตตาสิลาบีโหลขึ้นเดียวลาเกเรสู่รอไอ้อองจั๊วเลยดิหนูชี้พี่ว่าเดี๋ยวซ้ายไม่เส้นบ่มีสิပြောอ่ะตะเมียโหขึ้นไม่ပြောเยโหลนี่มาบ่อ้าจี้เมียแหละตะเมียตู่บ่ตะคาละอะโหลไม่ตวยบูตะเมียตู่บ่ผู่เลยเว้ยมาอองจั๊วอ่ะเลยตะบงนอเลียก็เลยก้าวนึงโหจูดาจูซาเลยหนูเลยเลยผิดเด้ตะเมียตะมีบัวด้วยละด้วยมั้ยဆိုရင်အဖိုးကောင်းလေးဖြစ်မလားလို့မဖြစ်နိုင်ပါဘူးကြီးနေတယ်။တမီမှာချစ်သူတွေပါလားရှိနေမလား။ဟာမရှိပါဘူးကြီးနေမဟုတ်ပါဘူး။တမီကသူ့ကိုတကယ်ချစ်လို့ပဲသဘောထားလို့ပြောတာကြီးနေရယ်။ဆင်းမပါဘူးတမီရယ်။အောင်ကျော်လေးဆိုရင်အတွင်းလေးဆင်းပြီ။တမီပုံမှာလည်းအနောက်တာခံတယ်လေ။ကြီးမရတော့သဘောကျ။အေးလေးအဲ့မင်းရဲ့ဒီကိစ္စကတမီးစဉ်းစားဆုံးဖြတ်ရမှာဆိုတော့စဉ်းစားပါဦးတမီးရဲ့နော်ဆရာကထူကိုထူလာတာပါအစဉ်တူလေးပေးပါလေချစ်သူခင်ပါများတယ်ဘာလဲ။ဆက်မဟုတ်ရတယ်ဗျာ။ဒီကြက်တယ်လို့နှစ်ယောက်ပြီ။ဒီကဟဲ့။ဩစာအဲ့ဒီမဟုတ်။ဒီမှာလမ်းမှာလေးမြို့ချပိုင်တောင်းစာသူကဘယ်လိုလဲ။
ตะมี้เสียอันนี้ไม่ก้าวหลุดตะมี้ขึ้นไหนทาเลยตะมี้เสียอันนี้ไม่ก้าวหลุดถ้าขึ้นไหนเลยเสียมาพายอกอ่ะพายอกอ่ะบ่พอตะมี้ตะมี้เสียอยู่แต่น่ะพยาล่ะอะสู่เสียมาเสียอันนี้ใส่ดีล่ะตะมี้ทีนี้ต้องไม่ชินเลยกูจ้องตัดนี่ดีตะมี้ตะมี้ตั้วเจนเนาะจ้องเส้นมาเลยตั้วเสียมาชาทาไปโอเคกูก็ตะมี้จ้องตัดตะล่ะเนาะโอเคเสียมาจ้องเส้นเสียอันนี้ใส่ตะมี้ล่ะอยู่มั้ยอีบาตะมี้มาเสียมาดีล่ะ เสียเลยทำไมเอ๊ะเสียล่ะเนี่ยนี่แค่นี่บ่เนาะเอ๊ะบ่รู้แหละเสียเสียอ่ะตะมี้ล่ะบ่ตะมี้เนี่ยเตรียมเสียล่ะอูเลดีได้บ่ล่ะโอเคเสียมันก็จ้องที่มาเสียตะมี้จ่ายไว้ส่องเนี่ยอูเสียมาเอาเลยตะมี้ยังไม่เสร็จบัวล่ะเสียอูเสียมาตะกินอูตะมี้ก็เลยเสียเนี่ยไม่ก้าวหูแล้วขึ้นซาติดท่าล่ะแหละอันนี้จ้องสินน่ะตะมี้อูได้เต็มหูเลยเสียสิแล้วก็ไข่น่ะ ตะเมียเสียเองบลูดีอ๋อเสียมาตะกินโหชาไปอ่ะอันนี้เสียดำมอนะกาแฟเจ้าเดี๋ยวละเนี่ยอ่าตะเมียเนี่ยบ่รู้ล่ะดิมันอายไปหึอ้านน่ะเสียกว่าปะสันนี่ละกะกุ้งเสียเนี่ยไม่ก้าวน่ะเสียมันต้องเปี่ยวล่ะอ่ามันเปี่ยวตะเมียเลิกกับบาพี่มาเสียกูเอากูซื้อไว้ตอกเลยกูตัดตาไปช่วยเลยถั่วไปอือเสียกูบ่ซ้าเนี่ยซ้ําเปี่ยวตอกตาดิอ๋อบ่รู้เปี่ยวเปี่ยวเสียเสียมาจะเปี่ยวบ่ เสียไม่มาเปี่ยวไม่เปี่ยวล่ะเสียว่าไม่มาบ่มีอ่ะตะมี้อ๋อเสียเปี่ยวไม่มีเดี๋ยวไม่ใช่หรอกอืออะสู่เสียเตี่ยวแท้บ่ไม่เปี่ยวล่ะอะยังก็เปี่ยวแต่กูไม่เปี่ยวหรอกบ่รู้เลยเสียเสียมาตะมี้นี่เดียวอย่าได้ ผู้เสียชีวิตมาทายแต่ไม่เปล่าล่ะเสียเสียไม่เอาตะแกงฉิดหรอล่ะฉิดหรอวะตะมี้ฉิดหรอตะมี้ก็ยาวเลยตะมี้อย่าฉิดอ่ะเสียเสียไม่เอาตะมี้ฉิดไม่เอาตะมี้ฉิดเสียไม่ฉิดเสียแล้วตะมี้ตะแกงฉิดแล้ว你那边老家的，住哪了嘛？你走走走走。你好，咱俩不要了。
ရတယ်မလို့ဇဘောင်းမလို့ဆရာမင်းကကြောက်တော့မှာတက်နိုင်ပါလားဒီဆရာကြောက်တော့မှာဒီကွာဒီစိတ်ကြပါဟာဟောကောင်းထက်တည်းကတော့ကောင်းဆုံးဆရာလည်းကောင်းတယ်ဒီစိတ်ပါပြီသမီးကူလိုလာနေတဲ့ဆရာလေးတော့စိတ်တော်လုံးမောက်သားစိတ်ကြာစိတ်ကြာတောင်းတောင်းတော့နော်ရလေးပါတယ်နေကောင်းသွားပြီလားဗျာအဲ့ဒါစေးပဲဗျာစေးမေတ္တာတရားစေးပဲဩကလေးမလေးရဆရာတို့ချစ်တယ်နော်ဒီရသွေးမတော်ဒါမစမြစ်တန်တရားတို့ထူးဆန်းလာမယ်ပါတီခါကွေးခါငေးကဖေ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 我那个都没有眼睛啊不好不好不好这边都没有眼睛啊不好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 那个刚好做不做呢学生你妈的位置有压力呢这边有压力吗这边有压力吗当然你包给你笑不要你呢你没在这里位置你不打你压力你也有压力你好了你压力哎呦这不要你啊不要你啊不要你啊来没不要不要你你自己在这里看着你一出来你给你拿学生给你搞的时候要送你不要进来去吧给你搞的也能拿来弄不会အားသာပြိုင်ပွဲတွေပျော်ပွဲရှင်ပွဲတွေအပြင်ကလေးတွေအမှုပညာအရေးပြီးတိုးတက်ဖို့အတွက်စဉ်းစားထားပါတယ်ဟာကောင်းပါပါဆရာကြီးဆက်ဒါဆိုကလေးတွေပို့ပြီးစိတ်ဝင်စားမှာဆရာဟုတ်တယ်ဆရာဒီနေ့တော့ကလေးတွေအမှုပညာပြိုင်ပွဲမှာအဆိုအကအပြင်ဇလန်းတို့တွေတပုတ်ပါထည့်သွင်းဖြောပေးစေခြင်းဖြစ်တယ်ဟာဆရာကြီးဇလန်းတို့ဆိုလို့ရှိရင်စာရေးသားကောင်းတဲ့ဆရာဦးကြီးဒါပိုကောင်းလိမ့်မယ်ထင်ဟုတ်တယ်ဆရာကြီးရဲ့ဆရာဦးကြည်သာမဂဇင်းထဲမှာဝှထုတဲ့ကြပြားရည်နဲ့ရေးတယ်ဆရာကြီးရဲ့ဟာကျော်ရဲ့ဒါဆိုရင်တော့ရေကန်အတင့်ကြအတင့်ပဲဗျာအလှက်ကြရင်မနှဲ့ကြတဲ့ရန်ဆိုတော့ဆရာကြည်သာတောင်းကြီးနဲ့နေမလားဗျာဟုတ်ဟုတ်ကြော်ဆရာကြီးဒါနဲ့ဒီကြောင့်မှကလေးရည်နဲ့များတော့ကျွန်တော်တယောက်တော့မနိုင်ဘူးဆရာကြီးကျွန်တော်နဲ့ဂုမေသူကြောက်လို့ဆီနေပြီတော့အေးဟုတ်တာပဲကဲဆရာကြည်သာကိုဘယ်သူကူညီပေးကြမလဲဟိုကျွန်တော်နဲ့ဆရာမမဝင်ရတော့အရင်နှစ်လိုပဲကလေးတွေကိုအကပိုင်းတာဝန်ယူလိုက်မယ်ဆရာဦးကြီးကျော်ကတော့အတီးမို့ကျွမ်းကျင်နေဆိုတော့ဟိုအစိုးပိုင်းတာဝန်ယူလိုက်ဟိုဆရာဦးကြည်သာတွေ့ရတော့ဆရာမဒုက္ခညိုဦးကမှအဆင်ပြေမယ်တူတယ်ဟုတ်တယ်ဆရာမကလေဆရာနဲ့ဆိုအရင်ကလိုက်တာဟဲ့အဆိုလေအဲ့ဒီအစီအစဉ်ကိုတက်မဲ့ကြတာဟဲ့ဆရာဆရာမတို့လေစီစဉ်သေးစိတ်ကိုရှင်းရှင်းနေနိုင်တယ်ပြီးတော့ဆရာကြီးကိုတင်လိုက်တာဟုတ်ပါဆရာဆက်ဆိုင်ပါဦးဟုတ်ကဲ့ဟိုကျမကတော့လေမိနစ်တော့တင်ဆက်နေကြဖြစ်တယ်ဥွှေရိုးနဲ့နဗန်းဆန်တို့ကလေးတွေပြန်လေးကြည့်နေတယ်ကျွန်တော်ကတော့စိုးတော့တက်လေရှားမယ်ဗျဆရာဆရာဟောပါစေကူထားကျွန်တော်တခုလည်းစဉ်းစားမိရဆရာပါအဲ့ဘာလဲဆိုတော့ဟိုကျွန်တော်တို့ရဲ့ဟိုမင်းသမီးလေးရွှေစင်ကိုအကြောင်းပြပြီးတော့တာသမီးနဲ့မိဘပညာပီးဇလန်ကြီးတက်ပြရင်ကောင်းတယ်တက်ကောင်းတယ်ဆရာအဲ့ဒါမှတစ်ချက်ခုသုံးချက်ပြတ်ပါနှစ်ချက်ပြပါဆရာမလေး။ဩဒီလိုလေးဆရာရဲ့ကျမတို့ရဲ့ចောင်းသားရဲ့လေသူတို့ရဲ့အမှုပညာရေးသွေးတွေကိုပြသခွင့်ရမယ်။
နောက်မိဘတွေကိုလည်းတခါရဲ့ပညာပေးပြီးသားဖြစ်မယ်။နောက်ပြီးတော့ကျမတို့ဆရာဆရာမတွေလည်းတင်ပြတာအကျိုးရှိပါတော့ဗောဆရာရဲ့။ဟာဒီမှာတော့တယ်။အားကြောင့်ပြောတာဗောဆရာတို့မြောက်ကအတွင်းကြီးပါလေလို့ไอ้ทาครูสินโหเพตองมจีได้อภิเตี่ยวนี่กูก็คุ้นหน่อยหมดดิเนี่ยพี่คุ้นแล้วพอดีเนาะถ้ามาตามมาจะไม่รู้ว่าอภิตะเมียอภิตะเมียล่ะอดีตอาจารย์นี่เปลี่ยนด้วยไปแล้วบ่มาใส่ไม่กล้าไม่ขึ้นเลยเนาะพี่ตาจ้ํามาอ๋อนี่ถ้าเสียมาขึ้นอยู่อีกตาကိုရတာတော့ဆီယမအဖေလေဟေးစိတ်ကလည်းမမပြအောင်နော်ဆီဘွားကတော့ဘာမှမပူနဲ့ပြေပါသမီးနော်အမေတို့ပြတာမတ်တမီးလေးစိတ်ချမ်းသာခြင်းကိုကြီးချမ်းသာခြင်းပြေဆုံးပါဆီယမဆီယเจ้ามากูยีล่ะอะกูยาเสียมาพี่ล่ะอะกูยาไม่ပြောอูยาสกาไม่สนุว่ะเสียเลยเยช้าจองก็บ่มาไม่ชูอ่ะโหเนี่ยแหละดิเจ้ามาชวยซิ้นโหเสียลิซาชาไปไล่ในเนี่ยมาเสียเนี่ยเพียงเนี่ยไอ้นี่แกสัวตีด่าเสียอ่ะเนี่ยแต่เนี่ยเสียไปท้องหมดเลยพอแล้วไหนกูนูมั้ยมันแน่ด้วยเบ้อูตัววะโหแล้วไหนก็ไม่รู้ล่ะเฮ้ยตูมีดาวสุแล้วจองน่ะเว้ยเสียลิไล่ไปเลยเนาะโหตูมีไปไล่หมดแล้วเนาะนั่นอภิยาตาอมรู้มั้ยล่ะนี่เนี่ยว่าตะเปียนี่กูยาเนี่ยมันเนาะได้จ้ะชาหนูตาพาบาจ้องอตุมณีอ่ะแล้วสัวอูติจินมาเว้ยเนาะแต่เกรอแหละหนูอ่ะอภิโออตุณีโบเปลี่ยนขอมาได้เสียอ่ะว่ารู้ไหมหนูต้องเนี่ยตะเลยมามีมีซ้องเนาะอภิอ่ะแลอวยกองสู่รอหนู5เนี่ยตะมีหลอกมาแล้วน้องหนูอยู่ตัวได้สิอะเนี่ยหนูแลมีรู้ละแท้ยอดอ่ะวะไอ้มีรู้สัวแลซู้ไล่ตาไม่เปล่าวะเนาะอภิโหแลอชั้นไหนอ่ะหนูสัวแลไม่เปล่าวะเนาะเสียอ่ะอาซาตะหลุดดุ๊กตะฉันเนี่ยอ่ะเนี่ยเว้ย
ခုညိုနေတူတူနေတဲ့ဖေးရဲ့အမစီကိုဖေးပို့လိုက်တယ်။ဆရာမဘောလည်းတော့ကြမ်းခဲ့တာ။ညီငယ်ကတော့အကြောင်းပါလေ။တခြားကလေးတွေကသူတို့အဖေပင်နဲ့ပြောနေတာတွေ့ရင်ညိုအရင်အားကြတယ်။ဝမ်းနဲ့နေတယ်။ဆရာတော့လည်းသူတို့အားလုံးနဲ့ကင်းကွာပြီးတော့ငင်းငင်းကုတ်ကုတ်ကလေးနဲ့တယောက်တည်းပဲနေတက်လာတယ်။ကြောက်စိတ်လည်းဝင်ရဲ့။ခုပြန်တွေ့ကြည့်တော့ငုံစိတ်ဝင်ရဲ့ဆိုတာ။ဟာ။ဒါဆိုဆီယာမလည်းငင်းငယ်လေးရမိဘမြတ်တာငမ်းမှုခဲ့တာပေါ့။ဒီလိုလေဖေးလက်ထဲရနေပြီတော့တခြားတယောက်လက်ထဲကိုပေါက်သွားတယ်။အဲ့နဲ့ဖေးကရှက်စိတ်တွေရောနောင်နာရစိတ်တွေနဲ့ရှက်သမားလုံးလုံးဖြစ်ခဲ့ရတယ်။ညီမတို့ကြီးမိလက်ထဲမှာကြီးပြင်းလာတာလေ။အဲဒါရွှေစင်လေးအခုလိုပြဿနာရဖြစ်နေ။မျိုးလိုပဲလားလို့တွေးမိပြီးတော့ငိုကိုကျစားတယ်။ရွှေစင်လေးကလည်းမိဘတစ်ပါးရှိပြီ။မိဘနှစ်ပါးရဲ့မေတ္တာကိုအပြုဝရရှိရမှာ။အဲ့တော့ဇာမနဲ့တိတ်မချားပါဘူး။เออสยามလို့မိဘမြစ်တာငမ်းမှုခဲ့တဲ့ကလေးညာဟိုကိုကိုအားငယ်သေးကြောင်းလူတဲ့သူတဲ့မတူရတာပဲဖြစ်ဖြစ်အခုခံစားလို့ပောက်ကွေးရင်ပဲဖြစ်ဖြစ်ထပ်ပေါက်တူရှာတဲ့ဇာမလေးရွှေစင်လေးကဒုတိယဘလော့ဂါချမ်းရဲ့လက္ခဏာဒါနဲ့ဆရာမျိုးရောဂါဝင်ကြီးနော်အဲ့ဒါလေးရွှေစင်လေးကိုဒီဇာလမ်းမှာဖြစ်ပါတာလို့ဒီမှာပါဆရာမလေးရွှေတင်လေးကမိဘမြတ်တာတောင်းလို့ရတယ်အဲ့တော့သူနဲ့ဒီဇာတ်လမ်းလေးတောင်းဝင်ရဖြစ်တယ်ကျတော့အောင်မှာပထတာပေါ်သမီးလေးသိစိတ်တာပေါ်တူလေးပြောချက်ပါလေသမီးအစီယောမနကကလေသမီးလေးသမီးလေးဒီဘဘာကြီးဒုက္ခနနဲ့ပါဠိကမိဘနှစ်ပါးရဲ့တစ္ဆာနဲ့မေတ္တာကြောင့်ပြားသိတက်နေရတဲ့သူဝနာတာမာတာအသက်ပြည့်ရှင်ဝင်ရခဲ့တဲ့အခုတော့ခင်ဗျားတို့မိခင်နဲ့ဖခင်ချစ်လျက်သားတဲ့တော့ကျွန်တော်တပည့်မာတွေခင်ဗျားတွေကမပေးနိုင်ကြရလေ။လဲရကြ။ကျွန်တော်တပည့်မာတွေဆိုစတဲ့ဖခင်ရတာ။ခင်ဗျားတို့ကိုယ်သားသမီးကိုကိုယ်တက်တာပဲ။ဘာမို့ကိုကိုယ့်ခင်သားသမီးကိုလွှဲထွေးတဲ့မြစ်တာပြေဖို့မပေးနိုင်ကြရလေဗျာ။ခင်ဗျားတို့ကိုယ့်ရဲ့သားသမီးကိုချစ်ကြတယ်မှာဗျာချစ်ကြတယ်မှာဦးလေးတိတ်ရွှေစင်ပြီးပြီလားပြန်ရမယ်လေသမီးဒီညအိမ်ပဲမလိုက်တော့ဘူးဆရာနဲ့ပဲသွားအိတ်တော့ဒီလိုလားကလေးတွေစိတ်ချအောင်လေဆန်နဲ့ဆိုကျွန်တော်စိတ်ချပြီလားကျွန်တော်ပြန်လာအောင်ဟော
လေးတိတ်ဒီအေးလေးပါယူပါလိုက်ပြီပါဗျာပြီပါဗျာကြာဒီမျိုးလည်းပြန်ကြောက်လေဟောပထမဆုံးစီနေရသမီးနဲ့ဆရာဆရာမအေကိုလိုက်ဖို့ဒီမှာသမီးနဲ့ဆရာအေးတယ်ဟမ်ဟာဆရာခဏနေပါဘာကြောင့်လဲအော်ဒီတားစလို့ဖြစ်ပါရဲ့။ဆရာ။ဟုတ်ကြောကြ။ဟုတ်ကြောကြ။ဟုတ်ကြောကြ။ဟာကျုပ်ကျော်။ဆရာမအားနာစေ။ခုနကဘာပြောလိုက်လဲ။ဟင်။ဒီကျောက်မျိုးဘာပြောလိုက်လဲ။ဘလူရည်စက်ပါလေသမီးဘလူရည်စက်ကြောင့်သမီးနဲ့ဆရာကုလိုလာဆုံးတန်ရုံးစီတွေ့မိကြပါလေဒီကင်းစင်တဲ့သမီးလေးကဆရာသမီးရင်းလာဖြစ်လိုက်ပါတော့လားပြောနေရတော့သမီးရဲ့ရင်းနေတဲ့ဆန္ဒရဲ့ပွင့်ရလို့ထွက်လာနေပါလားတနာစရာကောင်းလိုက်တဲ့ခလေးရဲ့သမီးရဲ့ဆရာချစ်ပါလေတစ်တလုံးဖြူဖြူစင်စင်နှစ်နှစ်ကြာချစ်သွားမှာပါချင်းနေပါခလေးရဲ့ဟိုဒီဟိုကျွန်တော်တို့တွေ့ချင်းနေဆိုဘာဘာအကိစ္စလဲဟုတ်တောင်းပန်ပါလေဆရာဟိုကျွန်တော်နာမည်အောင်ကျော်ပါဆရာနဲ့ကျွန်တော်ကိစ္စတွေတခုရှင်းရှင်းလို့ပါဟိုကိစ္စရှင်းရင်ဟုတ်တယ်ဘုံကျော်နဲ့ကျွန်တော်နဲ့ဘာကိစ္စရှင်းနေရရှိတယ်ဟိုဒီကဘုံကျော်လဲကျွန်တော်မသိဘူးကျွန်တော်ကြားလဲမကြားဘူးဟုတ်ဟိုကျွန်တော်စကားပြောလို့တော့လို့ပါတကယ်တော့ဆရာနဲ့ကျွန်တော်ရှင်းရမှာမဟုတ်ပါဘူးကျွန်တော်စိတ်ထဲမှာဖြစ်နေတဲ့ဟာကိုရှင်းရှင်းလို့ပါကျွန်တော်ပြန်လည်းမပြောနဲ့ရောက်ကြခြင်းပဲဟိုကျွန်တော်ဒဲ့တာပြောဘာကြီးဘလို့ကိစ္စမျိုးရှင်းပါလဲဟိုဒီလိုပါကျွန်တော်ကမိညို့ဩဟိုဆီယမဒေါခင်ညို့ရဲ့တငယ်ချင်းပါကျွန်တော်ကသူ့ကိုချစ်နေတာပါအဲ့ဒါလည်းကျွန်တော်မိဘတွေကိုသူ့ကိုတောင်းခိုင်းတော့သူကညင်းပါတယ်ခဏလေးဟိုဘက်ကမှသူ့ဖြစ်ရှင်ဩဟိုကျွန်တော်သိပါတယ်ဒီချိန်ဥဒတူရက်ဆိုင်ရင်ရောက်နေမှသိလို့ကျွန်တော်လာခဲ့တာပါသူမရှိပါဘူးဩခဲပါလေကဲဆက်ပြောအဲ့ဒါကျွန်တော်ကမိညို့မေးတယ်ဘာလို့ကျွန်တော်ကိုညင်းတာလဲလို့သူ့မှာချစ်သူရှိနေပြီကျွန်တော်မယုံဘူးဆရာအဲ့တော့ဟုတ်အဲ့တော့ငါမယုံနေချစ်သူဘယ်သူလဲပြောဆိုတော့ဟုတ်အစားပိုင်းတော့သူမပြောဘူးဆရာအဲ့ဒါကျွန်တော်လည်းမခံမရနိုင်ဖြစ်ပြီးအတင်းကြံမေးတော့မှသူ့ချစ်သူကဆရာဦးကြည်တာတဲ့ဗျာကျွန်တော်ဟုတ်ကျွန်တော်မယုံဘူးဆရာအဲ့ဒါကြောင့်ဒီကိစ္စဟုတ်လားမဟုတ်လားဆိုတာဆရာကိုကျွန်တော်တိုက်ရိုက်လာမိတာပါကျတဲ့နာရီဒီကိစ္စမဟုတ်မှလားဆရာသူညာနေတာမှလားပြောပါဆရာရေသူညာနေတာမှလားရေခုတည်းဘုံကျော်ကျွန်တော်ပြောပါအားလုံးပြောတဲ့ဆရာကြီးကိုမှတ်ပါလေဟောရကျွန်တော်တော့ပဲဆရာ။ဆရာနဲ့မိညို့ဆင်ပြေပါစေလို့ကျွန်တော်ဆုတောင်းပေးပါတယ်။ဟာ။အောင်ကျော်ဆိုရည်လို့ငါဘာလို့ပြောပြောလဲ။ငါရင်ရယ်စကားမှညူဆိုရဆရာမချင်ဟာဦးလေးမင်းကြီးလည်းဘာဖြစ်ကြလဲရှင်ဖြစ်ပါဆရာဟင်ဆွေစီရင်တမီးညို့ပါပြောတာရံမကြည့်အောင်ဆရာပြောတာလေဒီကံမလို့ပြောတာလေနားမထောင်လားဘာလဲဆရာပြောတာမှတ်မထားလားဘာလဲဟာ
မှတ်ထားရင်ဘာလို့အဲ့လိုဖြစ်ရလဲ။ဟိုကတုံးနဲ့တီးလိုက်တော့ဘာလဲ။ဟုတ်ဘူးဆရာ။ချွေစင်လို့တော့မဟုတ်ဘူး။ဟမ်။စန္ဒာနဲ့တီးတာချွေစင်ကိုပြောတယ်နိ။ချွေစင်ကဆရာကိုအမြဲတမ်းဖားနေလေတဲ့။အခွင့်အရေးရတော့မျက်နှာတစ်မျိုးမရတော့တစ်မျိုးဆိုပြီးသူ့ကိုပြောကြတယ်။ဟုတ်တယ်။အစိုးဆုံးကတော့ဆရာကြီးချွေစင်ကမွေးစားသမီးကြီးရဲ့သမီးကြီးမဟုတ်ဘူးလို့ပြောတယ်။သူ့မိကလမ်းကြီးကတော့မွေးစားထားတာတဲ့။အဲ့လိုချွေစင်ကလည်းဘယ်ခံနိုင်မှာတော့မလဲဆရာရဲ့။ဒုက္ခပါကလေးရယ်ကလေးတကားမပြောကြဘူးဟဲ့ဒုက္ခကတော့အမှတ်တယ်ညနေကတည်းကတူပါဘူးကျေဟုတ်ပြီအမြင့်ကြီးတို့တော့နော်ပြောတော့ဒီစီးကြပါလို့မြန်မာနေရှယ်ဖြစ်နေတဲ့ပခုံးလေးကိုကိုမတို့နဲ့ချက်ပြီဟာကိုမကျော်ရဲပါရော်ဟာကဲမန်းကောင်မင်းဝါကျွန်တော်လာမီလို့ခေါ်လာခဲ့တာ။ကဲခင်ဗျားတို့တွေ့ကျင်တဲ့ခွန်ကြီးကိုတွေ့ပြီနော်။ကျွန်တော်သွားတော့မယ်။ကျေးဇူးပါ။ကျွန်တော်သွားမယ်။အေးကျေးဇူးပါ။ဘယ်လိုသွားမလဲ။ဟဲ့ညီလေးသွားတော့လေ။ဘာလို့လဲ။ဘာလို့စဉ်းစားကြ။ဒါတည်တည်ဆဲဆဲစဉ်းစားဖို့။နေလာလို့ဘယ်လိုမျိုးပြန်ပြောလဲ။ဘာလို့လဲ။နိုင်လာပြန်ဖားနေ။ဘာမှမမအောင်အကုန်လုံးမယ်။ဝင်နေပြန်တော့တော်တော်နေရတာ။နောက်ကြောင့်လို့ဖြစ်နေတော့တော့ကျောင်းဘာလို့လူဖြစ်လာလဲဆိုတာကိုလေးညံပြောတယ်။ဟောလူကြီးကလေဒီလောက်ရှင်းနေရတော့မှနားမလဲဘူး။ရှင်ကလေလေးစီကိုပြီးလာနေတာ။ဟာဒီလိုမျိုးပေးစားရင်လုံးဝမမြင်နိုင်ကိုလေးနဲ့လည်းမခွဲနိုင်ဘူး။အဲကြောင့်ကိုလေးအင်းကိုလိုက်လာတာ။ရှင်တို့နေအောင်နှစ်ဦးသဘောတူလက်ထပ်လိုက်ကြမယ်နော်။นี่ดูมาว่ะดิ55ผิดนะก็ดีอ่ะไม่รู้จะทําอะไรเฮ้ยมาตรงนี้ส่งมาทําไม่รู้ล่ะอ่ะส่วนเนี่ยจม้าคันจ้างมั้ยปะวินเนี่ยลงว่าไม่ตัดมั้ยโลเคชั่นของตัวจ่าเลยไอ้คันก็ไม่เจอเลยแกทีเนี้ยออกไว้น่ะดีอ่ะตนายาก็ไม่เคยเลยဒီနေ့တော့နေရဆိုတော့သိုးရင်လိုအနီးကပ်တည်ခင်တာ။အော်အနီးကပ်တည်ဒီတည်းကအနီးကပ်တည်နေတာ哦။စင်တီအောင်နှုတ်ဆက်လိုက်မဲ့ဟာ
ไปซะซะเนี่ยแหละชุ่มชุ่มมีบ่ายอ่ะตะมี้ขึ้นมาอยู่แล้วซะนั่นน่ะดิไอ้ตะเร็งอ่ะแหละป่ะชุ่มเปียวเนาะซิมก้องขึ้นมาชั่วไอ้ห่านี่โจดิทาพี่ตาป่ะท้องนี่บ่มาไม่แท้ตาชั่วดีโลเนี่ยอ่ะเอาเว้ยสิชั้นตาถ้ารถบ่ดิตะแม่ไตชีบวันนี่ก้องแน่ซะซะนี่ซะก้องเนี่ยกายีอยู่ซี้นี่จ้ะไม่มีเดียวป่ะกูเสร็จแกกูเลยอ่ะต่อไม่เปล่าเนี่ยเนาะไอ้ห่านี่โซ่นายกูเลยสิยောက်ล่ะดิไปเลยกูเลยชั่วไม่ยอมยอมมาแล้วกูว่ากูจริงแน่น่ะกูเลยว่าจ้องพี่ออกน่ะกูว่ากูมะเนยยงไงชาซ้านเนี่ยกูว่าไงเออชงว่าพี่สมทานน่ะกูโดดละทําไปเลยชงเปล่าไปเลยชงดิโลเนี่ยอ่ะใส่ชั้นน่ะเปล่าเลยมิมิรู้ไปซ่าได้เลยอยู่ได้มั้ยสุดลูกอ่ะชั้นๆน่ะน่ะไม่อ่ะมาป่ะทําไมซิก็ชั้นน่ะมาเออชงนี่นายชงชิดแต่กูนี่เนี่ยดูเนี่ยเบลอบัวမျိုးมาเว้ยผิดๆชงเปล่าชั้นใส่ชั้นน่ะนะชูเย่พี่อ่ะชูชูเย่เฮ้ยเฮ้ยมาไข่เฮ้ยมาไข่เฮ้ยเนี่ยกวนย่าหนิล่ะเข้าแต่นี่มาไข่อ่ะไอ้หนาวจ้าละกวนย่าไม่ซ้ํามาญณามาเลยโอ้แม่ดิเนี่ยเล่มมาเลยช้างมาอีเนี่ยแกบ่าลุ้นน่ะไอ้ชิมมาเลยไอ้หนาวตาวันลุ้นเนี่ยอ่ะบ่ทําไมให้ฉันเนี่ยอ่ะมาไข่ชูเย่นี่มีตามียินโจมาดิล่ะนี่เมียลีนี่โอฉิมวยมีมะหลาวแลมวยมีหลาวท่าราเอะนี่ดูเนี่ยแม่ลูมีมาหมอกตาถ้าเราไปตัดไหนมาเลยมาคันเองกูยื้อเสร็จท่าได้แล้วมั้ยกางๆซุๆโกไปคันมาดิดันเนี่ยพี่รู้เมียรอนี่กางเองล่ะเฮ้ยโหง่าเหรอเสียสนเนี่ยมั้ยล่ะสิทธิ์ดอซูราบ่เฮ้ยดาแม่กูตั๊ดตะมี้ซอตันยอสินเนาะเบ็ดเป็ดป่ามะลีนี่เมียลีง่าอเมี้ยได้มีได้ติล่ะนี่ประมาณนี้นี่แหละบลูเนี่ยถ่ายอ่ะเลยบลูซ่าตอกเลยส่งซ้ําไปบ่าลูกเปล่าကိုလေးမပြောချင်လိုက်တာမှအရှမ်းပဲမိဖရာတော်လေးယောက်ျားနောက်လိုက်သွားတယ်ရာလေးစကားလည်းတိတ်မပြောတော့ဘူးဟာစိတ်တိခိုက်လို့နဲ့တူတယ်ချမ်းမကြီးလည်းတိတ်မကောင်းကိုကြည့်တာလုတ်ပါလေမာလုတ်ပါလေဘာလုတ်လုတ်တာလဲပင်ရလုတ်တယ်လုတ်ချမ်းမော်ရဲ့ရှောက်ထားတဲ့အလုတ်တွေကမရသေးတော့ဒီလုတ်ကိုလုတ်နေရအဲ့လုတ်တွေရရင်တော့ตะตะกันเนี่ยมาป่ะครูก็เป็นมั้นน่ะป่ะชุ่มไปเอาอัพไปเลยเบอูจีเนี่ยอัฐาเลยแม่มามวยมาเซี่ยวมาไม่ผิดมะล่ะนี่เนี่ยคลีอ่ะขึ้นมาแล้วตาพอกันมาไม่ผิดมะล่ะไม่ดิไอ้มามวยอ่ะมีกุญชีจะตัดตาชุ่มเนี่ยเนี่ยนี่ไอ้หนูเนี่ยไม่รู้ว่าหมกตาแห่ဒီဘာမှာငါခွေးဘူးမလိုက်တယ်ရောဇီးရပြန်နေဟောလာလိမ့်မယ်ဟောပြောစင်းလာငါခွေးဘူးလာလာမြန်လာညနှုတ်ပါလားပါပါရယ်ဟာရော့ဟောဒါနဲ့ဟိုခလေးကိုတဲ့ဒီနှမုတ်တွေတိုက်တာမကောင်းဘူးတဲ့ဟုတ်တယ်အဲ့နှမုတ်တွေရတဲ့ဟိုလဖေးတို့ကော်ပီယူမှာထည့်တာတဲ့တော်ကြခလေးတစ်ခုဖြစ်နေတော့ဘူးနော်ဟာတော့အဲ့ဆိုဘယ်လိုလုပ်ကြမလဲကိုလေးဟမ်ဘယ်လိုလုပ်မလဲသူများတွေဒါပဲတိုက်နေနောက်တော့အစဉ်ပြင်းဘူးကတိုက်ပါနောက်တော့ဝယ်တိုက်မယ်လို့နေနေလေကို့သားသမီးပဲအခုဝယ်တိုက်နိုင်အောင်စူးစမ်းမှာပေါ့ဟာရွံ့နေစူးစမ်းနေမင်းကလည်းပတ်စံအတွင်းရနိုင်ယူရတာမဟုတ်ဘူးပေါ့ဟမ်ရှင်းရလေလေဒီနှုတ်မဟုတ်ဘူးလေးတော့မရှာနိုင်ဘူးခင်ဗျယောက်ျားဖြစ်ပြီးတော့ကျမလည်းယောက်ျားယူနေမှားပါလေဘာတကားဆိုတာဒါနဲ့ယူရှင်းမယ်အဆမပြေဘူးငါလည်းကားထိုင်နေလို့လားကလေးကိုဘယ်လိုနဲ့ပြရလဲ။ဖီတရီကလည်းပေါ့။ဖီတရီ။ဘယ်လိုလိမ့်မယ်လဲ။ဘယ်လိုလဲ။ရပ်ဖြစ်နေပါ့။မြန်အရန်ဆက်ကြည့်တာ။ဒီမှာတော့။ဒီမှာ။ဒီလား။ဟာ
哎，我没理到你。哎，他，他路没打住，不打住。哎，你爷爷，路没。啊，我打住，你爷爷。哎呀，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 哎呀
知道耶，知道，太知道。你都，都我来着耶，我怎么没你呢？你我咱没见谁认识，我是啊，有他来不三年，你变色的，你火那边没，地那边没，所以有他来的不要加的嘞。老爷，我看到你过去打架了，我妈妈，哎，这还穿了，我奶奶杀了哑巴味道耶。爸，奶奶，他干嘛？奶奶了，来不看奶母，哎，姐妹辈们亲，来不看奶母。妹妹，你不哭吗？你不哭，哎呀，奴爸爸说了话。哎，你怎么奴爸说的？我咱没穿鞋的，我是要用他来不三的垫背的，没背没穿我了，哪好你妈喂？我就怕当妈妈的，我就怕当妈的呢。你也摆对啊，你怎么你没搞那呢？就怕谁跟你玩一把皮啊？哎，还咋么了？难不成来了吧？老爷，喏，我都不成，边我杀爸没？你还说边成娘嘞？就他爸没？当妈妈嘞？喏，哎，那我没当妈嘞，你当妈嘞？哈爸爸没干了，你那看我没要喂？妹妹，秀，阿皮家嘞？阿皮路嘞？你嘛，高兴奶奶没说的，谢他呢。我就有这么没失陪他了哈。都老谢他，明天我再来找他去。你嘛，现在不要起来，不要站。可那当领导的我呀，他要不站他了呢。哼，不然你们站，也不要因为他的。米凯，啥？他白头白来生。OK。小，你嘛，现在不站就等于我休兵，我这钱怎么没收完？他不站。OK， 我他他的动作。你嘛，先把话没。新路今天不参加了嘛？啊，今天安静了啦。好，妈，我早早运动。怎么了？怎么没了哟？没了。我怕你没了。怎么没了？我得考。妹妹呢？我之前变来个，爸爸死嘛，又不拿个嘞。妹妹，我怎么又话嘞？我当啥人？爸爸变没了。我怎么呀？提了五万嘞，提了要看没新娘拿。妹妹，别急呀不。亲奶不话哦，怎么我请你们看下这队伍了？啊，结果哥哥你都没拿，俺说了怎么地方你给了？我没留，我边考班没，第六个没有人嘛，我没留，你们看奶母？你看，他留多好。没，他没当妈妈的没。这只可怜的不话哦，第三个没有是吧？怎么拿来了？怎么捡来的？爸，兄弟没来，好了。好的，我妈妈说我手机给你们保管。啊，也没骗你，兄弟留在公司边端木，都没一点也没考到骗你呢。嗯，好的嘛。没好不？哦，妈妈想过来哦，刘老姐呢？隔了又摆不来多啦。啊，估计到昨天表来一把手表，自家都可能表把的。啊，表完了。嗯，这个都看的哦，两秒想不来把的。这比较难打，没进路，都没能来多啦。电话一直公留的，没来把了。
ฮะอุลิเตยอ่ะอุลิเตยอ่ะทำไมเปล่าจะสิลูกบ้าเปล่ามาเลยเปล่าอืออะไรสักหลัวทามันเนาะมันไม่สิลูกลงมาไม่ผิดอุลิเตยอ่ะลูกไว้พอมันไม่อยากมาเรียนรู้ล่ะอ๋อเสียอุจิตาตะมี้เพียงอุลิเตยอ่ะฮะ谁要乌鸡的？大米皮，乌鸡的。啊，谁要乌鸡的？大米皮，乌鸡的。哎，没听好。谁呀？我是少年。 哦，今朝怎么去的上午的？怎么叫我们这的？都也找不到的。是啊，都陪说啊，弟弟呀，你叫我们这的，都哎呀，伢弟弟帮我拦住些。不弟弟帮我什么？我今朝去上来了。啊，好的，今朝再来帮我些。 你学生比较忙，太多了。好些了。现在都培训嘛，都没教了嘞，我也比较忙，比较忙嘛，差着了。看他讲，只能讲讲嘞嘛，他。
ဟုတ်တယ်ဆရာဟုတ်ဖြစ်ရတယ်ဆရာဆရာနဲ့ရွှေစင်းနေရမှာပြန်တွေ့တာဆရာရှိတယ်ကျွန်တော်သူ့ပြင်မှာတီးသွားလို့ပြီးတော့သမီးကိုလည်းဒီเจ้าမှာပြင်မတက်တော့ခလေးကเจ้าမတက်တော့တောင်းရတာပါဆရာအဲ့တော့တောင်းရမှာမဟုတ်ဘူးခဏကတော့တော့ပေးထားတယ်သမီးကဘူးသမီးလည်းမစားဘူးဟဲ့ဒုက္ခပါပဲ ตุ้มเนี่ยอะไรเงี้ยใส่ตาให้โหอะหลอเราไม่เลิกเต็มมาอ่ะเออได้มาได้เหรอจ๊ะเจ้าเนี่ยตะมี้ก็เปลี่ยนสู้มาซุรุเสียเอ๊ะอภิเนี่ยตะมี้เนี่ยเปลี่ยนตื่อดาเว้ไอ้หลอด้าเสียล่ะคลิปโหตุ้มก็ไม่ใส่ตาหอดดิถ้าเราไม่ก้าวมาเสียพาเสร็จลงมั้ยหลุเลิกขึ้นมั้ยพอเสร็จลงมันไม่ติดลงเสียมาเลยเจ้าเราอยู่เนี่ยมาสู้เลยเจ้าตะมี้นี่ตะคู่ขึ้นมา ตัวซุยเนี่ยเสียซ้องแค่จะตะคู่รอฉะแต่เนี่ยไอ้ไดมเนี่ยชวยซึ้งอ่ะอ้งชงคันมะล่ะถ้ามันไม่ถูกตู้เมนเนี่ยตั้วซุยนี่ไปแล้วชวยซึ้งอ่ะเปลี่ยนขอท่ามะล่ะหอดเลยเสียเสียตู้เมนเนี่ยซุยนี่ไปแล้วชวยซึ้งอ่ะเปลี่ยนขอท่าไล่ไปล่ะอะไรก้าวเนี่ยเสียอะมาเสียตัวก็ชวยซึ้งตัวป่ะก้าวซงนี้แล้วขึ้นมา ตู้จอมาเนี่ยสิทธิ์เส้นเนี่ยไอ้เปลี่ยนหยอกกันเนี่ยปฏิญาณตะคู่ไม่ตะคู่จ้าตู้จอมาน่ะไอ้งูไม่เปลี่ยนเลยป่ะครับเลยชวยซินสมัยนี่ไม่ว่าเลยจ้ะครับอ๋อบลูลีม้างงูไม่ติดงูงาจี้โหไม่เอาครูเลยปฏิญาณอาจี้ชาละเนี่ยบาปฏิญาณดีแล้วคลีเนี่ยบลาวจี้เนี่ยปฏิญาณนี้ชาละลูกเลยป่ะเอ้จี้เนี่ยจี้จ๋ามาอาจี้ มารู้มีตาซุตะคู่ลงผู่คว้ยเพชรซีได้มั้ยปฏิญาณจีอะไรจีไม่ทราบหรอกเมียนเปล่าล่ะเนี่ยอารมณ์เสื่อมซาป่ะบาเพชรน่ะเจ้าซะมาบาเพชรน่ะอะกูตู้ผีเจี้ยนเนี่ยเปลี่ยนด้วยพี่ตรุอตันไปเสียล่ะตู้อภิบาเด้ตูว่าตู้ผีเนี่ยเปลี่ยนด้วยเลยเนี่ยไอ้หนูเนี่ยเปลี่ยนส่งเนี่ยปีนี่ทีเนี่ยสนานตะคู่เปลี่ยนซะลูกสิก้าวไหนมาหรอก ทำไมตาซุตะคู่ลงเปลี่ยนแปลงสีทัวมาเลยอะตู้จองชวยเส้นจองมิชวยเส้นจองชาวจีบะตะมิชิล่ะเฮ้ยเลยเลยเจ้าเส้นยังไม่ทั่วล่ะตะมิชิยังล่ะใช่ป่ะเลยเสียดาใบแม้ตู้นี่ดอลแล้วหูชื่อเลยเสีย ยาเลยดิจนตูเนี่ยยังไปมาจ้าวะเสียบ่าวเหยจ้าชวยเส้นเนี่ยเสียมั้ยมาแล้วขอไปได้ป่ะจนเอามาแล้วคันดาลุอเปลี่ยนตั้วมะล่ะเนาะเสียแท้จ้ะไข่มาเสียเสียคณะสอบมาเอานะ ชวยเส้นจองจ้องได้ป่ะตะโบเนี่ยงาเนี่ยอัศเสร็จตัวเป็ดออกมูล่ะคลีเนี่ยปัญญาเยอะจ้ะดีแท้ก้าวเนี่ยจ้าวโหก็ส่งแค่ไล่แล้วส่วนเองนักงานจ้าฤาฤาปัญญาต้าเต็มหมดจะมาซื้อกันอ่ะอภูฤาไม่เกลือซะมาเลยชมถ้าไม่เนี่ยกุ้มมั้ยล่ะ เม็งงานะตะมี้โตฉิงโนมาเลยคว้ยเก๋บิมิอะคูแลถักคว้ยเปลี่ยนมิเอ้อน่ะดิเปียวบ่มะเลื้อถิ่นแหน่อูจิตา
တမီးอ่ะจม่าตมี่ว่ะတရားยုံတော့อ่ะမိဘอုတ်เทพကိုจม่าไปทาไปตาရှင်เนี่ยบ้ามาไม่สั่นတော့บ้าโลไม่สั่นมาเลยตมี้อ่ะงาเนี่ยยะแกเลยงาเนี่ยตุยตาฮะนี่บ่าวเมียอ๋อตมี้ดีเนี่ยดีเฉยดีมิบาเมตตาอภิเนี่ยสร้างช่อเคยวูล่ะเอ้าจม่าอป้ายมาရှင်เวบันหมดไม่รู้ว่ะရှင်อ่ะจม่าเวบันหมดแล้วลาราส่วนเนาะရှင်เปลี่ยนเนาะเมียวชอบาตมี้เนี่ยดูพี่แล้วเม้นเนี่ยซวยนึกจริงရှင်ตมี้เนี่ยเลยเกยจ้ะရှင်แกจม่าเนี่ยจ้ะซวยซะทําไมเมไม่ชื่อเว้ยงาชื่อเดียวเมียตะมี้เนี่ยอเมย์ဆိုတယ်นามเว้ยခံတာตะมี้ကိုမင်းဘာမြစ်တာပေးခဲ့ဘူးตะมี้อ่ะตนาဘုကောင်းပါရှင်กูตะมี้ဘယ်တော့ဒီခံစားနေမသိတာမင်းမသိရအောင်စောင်းနေရတာသူကအဖေရင်းနဲ့မနေရရှောင်းပထွေးကိုအဖေခေါ်နေရတာပထွေးရဲ့သူตะมี้အရင်မှမှန်ပြီးတော့ဘယ်တော့မှမျက်နှာသာမပြီးခဲ့ဘူး။မင်းကလည်းဒီစည်းစိမ်တွေမှာရင်မူးနေတော့သမီးခင်ကဂျားရီကမြေသားပြင်ဖြစ်နေရရှာ။ကျော်ဒီသမီးကြီးကိုတစ်ချက်တော့ငဲကြည့်ဖို့ကောင်းနေတာ။ချစ်ပါလက်ချက်။ချစ်ချမောက်ဖြစ်တည်ခြင်းရ။ဒါမှမဟုတ်ချမောက်ပြုတ်ပြေးပြောင်းလဲခိုင်းရ။ဒီမှာကျော်တစ်ချိန်လုံးကသမီးကရင်ငုံမိုက်ရောငါတရားရုံးမှာဆုံးရှုံးခဲ့ရတာ။ ਉਹ တမီးလေးရဲ့အရွယ်ရောက်နေ။ငါ့ကိုတလဲပြန်ဆောက်ရှောက်ဝင်ပေးပါ။ဒါအီး။ဒါအီးတမီးတော့ဟိုထဲမှာပါဒါအီး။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 အမေခေါ်ပါ။ရှင်စင်တပီ။ဒီကောင်ကဘာလို့ဒီကောင်ထုတ်ရရလဲ။ဆရာပရိမမဆရာတို့ကဆရာရောက်နေမှာလား။ဟုတ်ကဲ့။တမီးဆရာရောက်နေတယ်။တမီးမင်းမင်းကစကားပြောနေတယ်။ဟောမတော်နဲ့တမီးရဲ့တမီးတော်ရဲ့တမီးမေမေရိုက်မှာပေါ့မိမလည်းတမီးငယ်လေးရှိနေရမယ်ကျမမနောက်အိမ်တော်ရဲ့တမီးငယ်လေးရှိတမီးကြီးကိုခင်မိုးဟောနေတာကျမကပတ်ဝန်းကျင်မှာပြောကြဒီတမီးကြီးကိုလည်းဥက္ကမောင်ကျွဲတမီးလို့ပဲပတ်ဝန်းကျင်အသိထားကြတာရှေ့ကိုကျမကတမီးကြီးကိုပေးလိုက်ကျမပတ်ဝန်းကျင်မှာနောက်ကျောင်းနေကိုသိပြီးရောရှက်ပွဲမှာပေါ့ကျောင်းမင်းပြောနေတဲ့ကားထဲမှာတမိပြတစ်ခုမှမပေါ့မင်းအတက်တော့ပါလားအာမင်းတို့တောင်းပါမယ်တမိကိုတမိစိတ်ချမ်းသာဖို့ငါ့ကိုစောင့်ရှောက်ခွင့်ပေးပါကျမမပေးနိုင်ဘူးအဲ့ဒါမှရှင်မကြည့်တယ်ဘူးရှင်လည်းကျမကိုတရားရုံးနောက်တစ်ခေါက်ပြန်တွေ့ကြကျောင်းကျောင်းအာရေရေတော့အာတော်ပြီ။ဒါသမီးစစ်။အမေရဲ့။ကျွန်တော်ကြည့်တာပါ။သမီးရှိခြင်းရဲ့ကြောင့်ပြန်တယ်။ခဏခြေလမ်းသွားတာ။ဘာလဲ။အချစ်ဟောင်းနဲ့ပြန်ပေါင်းထုတ်ဖို့ဇလန်းခင်းနေ။ဟာ။ဦးခင်မောင်။ခဏခြေရည်မပြောရနဲ့ကျွန်တော်သမီးကိုတူတူပဲလေ။ခဏသမီးစီလားသမီးအမေနဲ့တွေ့ဖို့လားအတူတူပဲပေါ့။ဘောကျော်ရယ်သူတမီးကိစ္စနဲ့လာတာပါရှင်းရလဲမိုးပြောရှောက်ပြောမနေနဲ့ဟာသူရိုးသားလို့ရှင်ငါရှိတဲ့ချိန်လာလေအေဦးဦးငါမရှိတဲ့ချိန်ဘာလို့ငါချန်တော့ဦးတော့ရလဲဟုတ်သူလည်းတမီးစီလာသူကြီးရဲ့စကားတော့ဝင်ပါပါလေဘောပါလေရှောက်လို့ခုဒီဘက်ကတက်နေရဘောနေလေးနဲ့မဆိုင်ပါဘူးကြောက်ကြောတမီးတော့ဂျိုကမလို့တော့ပြောပါဘူးအခက်ကြီးဟာဂျိုကမဂျိုကမပေါ့အဲဂျိုကမကိုနေတရားငါမရှိအောင်ငါမေးမောက်ကြာဦးလေးဝင်ရိုက်ဖို့တိုးတာတည်းပြီလားကိုခင်မောင်ကျူခင်ဗျစိတ်တယ်အရန်အောက်တန်းကြနေအောက
转转来了，啊，奥丹站，这么些有做眉毛加工的也不出来，看那奥丹站了啦，就搞奥丹站的了，哎，哥，今朝俺老哥队长来了，老五，老爷，他们呢在表呢，这在哪里？留意我，得了嘞，他们表他留呗，他们介绍我奶奶就。有点就不要用了，这里。啊，阿姊，妈妈，你是出事？哇，看那姐姐这样往那一塞，人家叫我又没拉我呗，不然我接我们来，你都打不赢，真叫他厉害，别打不起，别打起。阿姊妹，你不打我，我来把他们扶到我那里来。出事，出事。记录片没得给，啥的啊？赔偿国王的命。干你妈！把这逼不起的命令我越过了，没有把国王换了的命。给死死！干你妈！都没有人听。你把你阿大爷骂了人家，对不起人家的命令，就有些人单单信任人家的命令，家人这三个你咋会撇开呀？别讲，都没家人没把人家，你上当不家人没把人家糊弄骗了的命。你不能用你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 
ဆရာနာမဆရာရဲ့တမီးလေးမရှိတော့ဘူးပဲဆရာတပည့်လေးရောဒီလိုပါရှိနေပါသေးတယ်ဆရာ